ଇଟା କୀର୍ତ୍ତନ କି ଡୋର୍ ହୋ? କାଣା ଇଟା? ମହରା ରେ। କାଏଁକରି ମହରା ଖାଇବୁ, କାଏଁକରି ଫେବଲ ପକାବୁ? ଏ ବିଲେ। ଓ। ହେଟା ପାର୍କ ପାରଲା ଭାଉଚର ନା ପଡ଼ଲେ ଝାଉଁ ମାରି ନେବା। ହଁ, ହଁ। ଏ ବିଲେ, କେହି ତ କାହାରି ନୁହଇ ରାଜନ ଭବ ରଙ୍ଗ ଭୂମି ହାଟେ। ହଁ, ହଁ। ଆପଣା ଆପଣା କଉଡ଼ି ସରିଲେ ବାହୁଡ଼ିବା ନିଜ ବାଟେ। ପକାଇ ଆସିବେ ମଶାଣି ଭୂଇଁରେ ଦୁଆରେ ଦେବେ ଗୋବର। ମଲା ଗଲା ବୋଲି ଦି ଘଡ଼ି କାନ୍ଦିବେ। କେହି ନ ଯିବେ ସଙ୍ଗର। ଆଜ୍ଞା ମାନେ, ଏ ହେଲା ମିଛ ମା ସଂସାର। ହଁ, ହଁ। ଦୁଇ ଆଖି ବୁଜି ଦେଲେ କେହି ନୁହେଁ କାହାର। ସେଥିଲାଗି ରେ ମନ, ହଁ। ପାଗଳ ରେ, ଭଜ ହରେ କୃଷ୍ଣ ନାମ ନାଗେ। ପାଗଳ ରେ, ଭଜ ହରେ କୃଷ୍ଣ ନାମ ନାଗେ। ହଁ, ହଁ। ସଜନୀ ଗୋ, ଆମର୍ ଲାଗି ସମିଆ ଦେବ ଟିକେ। ହଁ, ହଁ, ହଁ। ସୁନୀଲ ଭାଇ ରେ, ଆମର୍ ଲାଗି ସମିଆ ଦେବ ଟିକେ। ଏଥିର୍ ଲାଗି ତ ଅବସ୍ଥା ବୋ। କାଁ କରବ ଗୁରୁ? ଖରା ଦିନେ ସମିଆ ନା ମାଗତି ଭକୁଆ। କାଁ ବୋଲୁଛେ? ମନ ନିର୍ମଳ ଯାର ଦେହି। ଉଦ୍ଧବ ଗଙ୍ଗା ଜଳ ସେହି। ଆଜ୍ଞା, ନିଜର ମନଟା ଯଦି ପରିଛା ଅଛେ, ନିଜର ଗାଁର ବନ୍ଧ କଣ୍ଟା ବି ଗଙ୍ଗା ସଦୃଶ। ହଁ, ହଁ। ଯଦି ଆଜ୍ଞା ମନଟା ପରିଛା ନାଇନ, ହଁ, ହଁ। ବୁଝଲୁ କି ନି? ତୁଇ ତ୍ରିବେଣୀ ସଙ୍ଗମକେ ଯାଇକିରି, ପ୍ରୟାଗରାଜକେ ଯାଇକିରି, ହଁ, ଯେତେ ବୁଡ଼ ପକାଲେ ବି କିଛି ଲାଭ ଲାଭ ନାଇନ। ଗାମା, ଗାମା, ଗାମା। ଆଜ୍ଞା, କାଣା ଭାବୁଛ ହୋ? ହଁ। ସୁରୁଲେ। ହଁ। लड़ना है तो कुत्तों को सारना छोड़ दे, नहीं तो गंगा मई कसम सातों को साथ मारूंगा, एक साथ मारूंगा, पटक पटक के मारूंगा। हाँ। फिर भी न बोले नाके भांग दे के मारूंगा। हाँ। କାଲ ମୁଡ୍ ଚେବା କେ ଝାଉଁ ଗଲା ମାରିଦେବା। ହଁ, ହଁ। ହେତି ହସବାର କିଛି ନା ମୋର ଭାଇ। ପ୍ରଶ୍ନ ଥିଲା, କେନ୍ ଲକ୍ଷ୍ମୀ, ହଁ, ମଗର ବାହନରେ ବସିଥିଲେ? ହଁ। ପଦେ ଉତ୍ତର ଦେଇଥି ତ? ହଁ, ହଁ। ଛି, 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 କାହିଁ ଆଇଛୁ? ହଁ। ଗିଡ଼ି ଯା, ଗିଡ଼ି ଯା, ଗିଡ଼ି ଯା, ଗିଡ଼ି ଯା, ଗିଡ଼ି ଯା, ଗିଡ଼ି ଯା, ଗୁରୁ, ବିନ କାପାସେ ତୁରୁ, ହଁ। ଆର୍ ତୁମେ ଖାଇବ? ହୁରୁ। ହଁ। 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 ଖୋ, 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 ଖୋ। ହଁ। ହଁ, ହଁ, ହଁ। ଯୁଗୀ ବଲିଆ କାମ ଦେଲେ ଜାଣିଛ? ହଁ। ଏ ସିଂହ, ସିଂହ ଆଏ। ହଁ, ହଁ। କିଏ ସିନା ସିଂହକେ କୁକୁର ବଏଲା? ହଁ। ଯେ ତୁମେ କାହିଁକି ସିଂହ ହଉଛ? ହଁ। ଅନେକ ଜନ୍ମ ପୁଣ୍ୟ ଫଳେ ମାନବ ଜନ୍ମ ମହୀତଳେ। ହଁ। ଏ ପଞ୍ଚଭୂତ କଳେବର ବିଷ୍ଣୁଙ୍କ ଭଜନ ମନ୍ଦିର। ମନ୍ଦିର। ବାବୁରେ, ସକଳ ପ୍ରାଣୀ ମଧ୍ୟେ ସାର, ହଁ। ଦେଖ ଏ ମାନବ ଶରୀର। ହଁ, ହଁ। ତମେ ମନୁଷ୍ୟ ଜନ୍ମ ପାଇଛ, ଫେର ସିଂହ ହେଇକିରି ପଶୁ କାହିଁ ହଉଛ? ଓ ହୋ, ହୋ। ପୁରୁଷ ମନକେ କହୁଛି। ହଁ, ହଁ। ସମ୍ବଲପୁରୀ ଗାଇଲେ ବି ସେଠି ଶିକ୍ଷା ଆସୁଥିବାର କଥା। ହଁ, ହଁ। ମହରାରେ ଖାଇଦେଲେ କାଣା ହେ, ହେତି ଶିକ୍ଷା କାଣା ଅଛେ? ହଁ, ହଁ। ରାମଙ୍କର କଥା ଥି ସମ୍ବଲପୁରୀ ଗାଉଛ, ମର୍ଯ୍ୟାଦା ପୁରୁଷଙ୍କୁ ସେଟା ଗୋଟେ ନିନ୍ଦା। କାଣା ହେଇଗଲା କୈକେୟୀ, କିଏ କହୁଛେ ହୋ? ହଁ, ହଁ। କିଏ କହୁଛେ ସେଟା? ଦଶର ସମ୍ବଲପୁରୀ ଥି କହିକି କାଣା ହେଇଗଲା କୈକେୟୀ, ଆହାରେ କୈକେୟୀ। मांगे अपना को बना ले। ରେ କଳା କାହ୍ନୁ, ହଁ, ହଁ। ଆରେ କେତେ ଦୂରୁ ମୁଇଁ ଆସିଛେ ଧାଇଁ, ଭୁଲି ନାଇଁ ଯିବୁ କଳା କହ୍ନେଇ। ଆରେ କହଇ ଯେ ଯେଡ଼େ ନୁହଇ ସେ ସେଡ଼େ, ଚଟୁ ପରି ତାର ଗୁଣ। ଚଟୁ କି ଜାଣିବ ଜିଅଣ ସୁଆଦ। ଏ ପିଲେ! କୀର୍ତ୍ତନ ଦେଖୁଛ ସୁନୀଲ ଭାଇର? ଏକଦମ ପତପତେଇ ଯାଉଛେ ରେ ଭାଇ। ଦେଖ, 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 ଭଲକରି ଥୁକ। ହାତାକର ପଛାଡ଼େ ପଙ୍ଖା ଦିଅ, ଆଗାଡ଼େ ନାଇଁ ଦିଅ। ଆରେ ଘୁରି ଘୁରି ଅକା। ଝୁଗିପଲିଆ, ଆରେ ପାଇବୁ କି ତାକୁ ଜୀବନ ଯାକ କରି ମାର ଚକର ଚକ, ପାଇବୁ କି ତାକୁ ଜୀବନ ଯାକ, କରି ମାର ଚକର ଚକ, ପାଇବୁ କି ତାକୁ ଜୀବନ ଯାକ, କରି ମାର ଚକର ଚକ, ପାଇବୁ କି ତାକୁ ଜୀବନ ଯାକ, କରି ମାର ଚକର ଚକ। माला गळाए, तिलक चढ़ाए, करे डकैती काम। ହଁ। ऐसा लोग जब बैकुंठ जाए। ହଁ, କୁହ ଆଜ୍ଞା ଭଗବାନ। କାଣା ପ୍ରଶ୍ନ ଉତ୍ତର ଦେଲ? ହଁ। ମାତା ଲକ୍ଷ୍ମୀ କେଉଁ ଜାଗାରେ ମଗର ବାହନରେ ବସିଥିଲେ? ମୁଇଁ ତ ତୁମେ ଉତ୍ତର ଦେଇଥିଲି। ହଁ। ତୁମେ ନା ମିଲା ପକାଲ ହୋ। ହଁ। ହେଲେ କାଁ କରବୁ? ହଁ। ପକଉ କି ନା ଭୋଟଟା ପାଉଛେ। ହଁ, ହଁ। ହେତି ଟିଙ୍ଗାଣି ନା ହୋ ମୋର ଭାଇ। ହଁ। ଆରେ ମାଖିଲେ ଚନ୍ଦନ ତିଲକ। ହେବୋ, ହଁ। ଲମା ଶିରା ମାରି ନେବୁ। ହଁ, ହଁ। ହେଁ? ଧୁତି ଆର୍ ସାର୍ଟ ପିନ୍ଧି ନେବୁ। ହଁ, ହଁ। ଭଗବାନକୁ ପାଇଯିବୁ? ନାଇଁ। କାଁ ବୋଲୁଛେ? ରେ ପାଇବୁ କି ତାକୁ ଜୀବନ ଯାକ, ମାଖିଲେ ଚନ୍ଦନ ତିଲକ, ପାଇବୁ କି ତାକୁ ଜୀବନ ଯାକ, ମାଖିଲେ ଚନ୍ଦନ ତିଲକ, ପାଇବୁ କି ତାକୁ ଜୀବନ ଯାକ, ମାଖିଲେ ଚନ୍ଦନ ତିଲକ, ପାଇବୁ କି ତାକୁ ଜୀବନ ଯାକ, ମାଖିଲେ ଚନ୍ଦନ ତିଲକ। ଓ ଭାଇ ଯୁଗୀ ବଲିଆ, ହଁ। ବିଷୟ କାଳେ ଗେଲ ଇହାଦେ? ହଁ। କେତେ ହଜାର ନେସୁ ବୋଲେ 21,000। ହେଲେ 21 ଟଙ୍କାର କୀର୍ତ୍ତନ ମିତାର। ହେ ଯେତେବେଲେ ଶ୍ଲୋକଟେ ବାଜାଲେ ଓଡ଼ିଶୀ ଚମ୍ପୁ ଛାନ୍ଦ ଗାଇ ଦିଅ କିନି। ହଁ, ହଁ। ଗୁଟେ ପିଲା ଚାରଟା ସମ୍ବଲପୁରୀ। ହଁ। ଇଟା କୀର୍ତ୍ତନ କି ଡର ହୋ? କାଣା ଇଟା? ମହାରାରେ। କାଁକରି ମହାରା ଖାବୁ, କାଁକରି ଫେପଲ ପକାବୁ? ଏ ବିଲେ। ହେଟା ପାର୍କ ପାର୍କ ଭାଉଚର ନା ପଡ଼ଲେ ଝାଉଁ ମାରି ନେବା। ହଁ, ହଁ। କା? ଏ ବିଲେ। ଆରେ ଅରୁଆ ଖାଇଲେ ଗେରୁଆ ପିନ୍ଧିଲେ। ଅରୁଆ ଖାଇଲେ ଗେରୁଆ ପିନ୍ଧିଲେ। ଅରୁଆ ଖାଇଲେ ଗେରୁଆ ପିନ୍ଧିଲେ। ଟିଙ୍ଗାଲି ନା ହଁ। ହଁ। ଅରୁଆ ଖାଇବୁ ଆର୍ ଗେରୁଆ ପିନ୍ଧବୁ। ହଁ, ହଁ। ଭଗବାନକୁ ପାଇଯିବୁ? ନାଇଁ, ନାଇଁ। ମନରେ ଭକ୍ତି ଦରକାର। ବେଶ, ବେଶ। କାଁ ବୋଲୁଛେ? କାଁ ବୋଲୁଛେ? ରେ ଭକତି ନ ଥାଇ ପକାଉ ଡାକ, ମାଖିଲେ ଚନ୍ଦନ ତିଲକ। ଏ ଭାଇ, ନିଜର ମନଟା ପରୀକ୍ଷା କର। ହଁ, ହଁ। ଟିଙ୍ଗାଲି ନା ହୋ, ଏନ୍ତା ବିପଦ ସମୟ ପଡ଼ସି ଆଜ୍ଞା। ବିନ୍ଧନ ମାରସି ଟଙ୍ଗିଆ, ହଁ। ଆର୍ କେନ୍ ବେଲର କେନ୍ ସମିଆ ହୁଏ। ସମିଆ। ଖରା ସମିଆ, ହଁ, ହଁ। କାର ପେଟ୍ ଚେବା, କାର ମୁଡ୍ ଚେବା, କେ ଝାଉଁ ଗଲା ମାରିଦେବା। ହଁ, ହଁ। ହେତି ହସବାର କିଛି ନା ମୋର ଭାଇ। ହଁ। ପ୍ରଶ୍ନ ଥିଲା, କେନ୍ ଲକ୍ଷ୍ମୀ, ହଁ, ମଗର ବାହନରେ ବସିଥିଲେ? ହଁ, ହଁ। ପଦେ ଉତ୍ତର ଦେଇଥି ତ? ହଁ, ହଁ। ଛି, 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 କାହିଁ ଆଇଛୁ? ହଁ। ଗିରିଜା ଗିଜା, ଗିରିଜା ଗିଜା, ଗିରିଜା ଗିଜା, ଗୁଡ଼ୁ, ବିନ କାପାସେ ତୁରୁ, ହଁ। ଆର୍ ତୁମେ ଖାଇବ? ହୁରୁ। ହଁ। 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 ଖୋ, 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 ଖୋ। ହଁ। ହଁ, ହଁ, ହଁ। ଯୁଗୀ ବଲିଆ କାମ ଦେଲେ ଜାଣିଛ? ହଁ। ଏ ସିଂହ, ସିଂହ ଏ। ହଁ, ହଁ। କିଏ ସିନା ସିଂହକେ କୁକୁର ବୋଇଲା? ହଁ। ଯେ ତୁମେ କାହିଁକି ସିଂହ ହଉଛ? ହଁ। ଅନେକ ଜନ୍ମ ପୁଣ୍ୟ ଫଳେ ମାନବ ଜନ୍ମ ମହୀତଳେ। ହଁ। ଏ ପଞ୍ଚଭୂତ କଳେବର ବିଷ୍ଣୁଙ୍କ ଭଜନ ମନ୍ଦିର। ମନ୍ଦିର। ବାବୁରେ, ସକଳ ପ୍ରାଣୀ ମଧ୍ୟେ ସାର, ହଁ, ଦେଖ ଏ ମାନବ ଶରୀର। ହଁ, ହଁ। ତମେ ମନୁଷ୍ୟ ଜନ୍ମ ପାଇଛ, ଫେର ସିଂହ ହେଇକି ପଶୁ କାହିଁ ହଉଛ? ଓ ହୋ, ହୋ। ହେଁ? ଅନ୍ତରା କାଁ ବୋଲୁଛେ? କାଁ ବୋଲୁଛେ? ହଁ, ହଁ, ହଁ। ଅନ୍ତରା କାଁ ବୋଲୁଛେ? କାଁ ବୋଲୁଛେ? ଏ ଭାଇ, ରେ ମନ ତୋର ନାହିଁ ନିର୍ମଳ, ଶିରେ ଢାଳୁଛୁ ଗଙ୍ଗା ଜଳ। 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 ଏ ବାବୁ, ହଁ। କଥା ଅଛେ। ହଁ, ହଁ। मन चांगो तो गाड़िया में गंगा। ହଁ, ହଁ। ହଁ। ମନ ନିର୍ମଳ ଯାର ଦେହି। ଉଦ୍ଭବ ଗଙ୍ଗା ଜଳ ସେହି। ଆଜ୍ଞା, ନିଜର ମନଟା ଯଦି ପରିଛା ଅଛେ, ନିଜର ଗାଁର ବନ୍ଧ କଣ୍ଟା ବି ଗଙ୍ଗା ସଦୃଶ। ହଁ, ହଁ। ଯଦି ଆଜ୍ଞା ମନଟା ପରିଛା ନାଇନ, ହଁ, ହଁ। ବୁଝଲୁ କି ନି? ତୁଇ ତ୍ରିବେଣୀ ସଙ୍ଗମକେ ଯାଇକିରି, ପ୍ରୟାଗରାଜକେ ଯାଇକିରି, ହଁ, ଯେତେ ବୁଡ଼ ପକାଲେ ବି କିଛି ଲାଭ ଲାଭ ନାଇନ। ଗାମା, ଗାମା, ଗାମା। ଆଜ୍ଞା, ଏ ବିଲେ ଛାନ ଗାମା ଆଜ୍ଞା। ରେ ମନ ତୋର ନାହିଁ ନିର୍ମଳ, ଶିରେ ଢାଳୁଛୁ ଗଙ୍ଗା ଜଳ। ମନ ତୋର ନାହିଁ ନିର୍ମଳ, ଶିରେ ଢାଳୁଛୁ ଗଙ୍ଗା ଜଳ। ମନ ତୋର ନାହିଁ ନିର୍ମଳ, ଶିରେ ଢାଳୁଛୁ ଗଙ୍ଗା ଜଳ। ମନ ତୋର ନାହିଁ ନିର୍ମଳ, ଶିରେ ଢାଲୁଛୁ ଗଙ୍ଗା ଜଳ। ଏନ୍ତା କାଁ ଗୀତ ବାଦ୍ୟ କିଛି ବୁଝି ହଉଛେ? ଖାଲି ଯୁଗି ପଡ଼ା, ଗିରି ଜାକି ଜାଣା, ଗିରି ଜାକି ଜାଣା, ଗିରି ଜାକି ଜାଣା, ଗୁଡୁମ୍। ଏ ମା, ମତେ ଦେଖ। ଆନା ନ ଶୀତଳ ଷଷ୍ଠୀ ଦେଖେଇ ହେବ ଯାଇକିରି। ହଁ, ହଁ, ଗୁରୁ। ହଁ, ହଁ। ଖାଲି ତୁମେ ମାନେ ଗାଇଦେଲେ ନା ହୁଏ। ହଁ। ଆମେ କାଣା ବାଘ ମାନେ ଏତ୍କି ଖରା ଦିନ ମରବାର୍ ଲାଗି ଆଇଛୁଁ। ହଁ। ବାଦ୍ୟ କାଁ ବୋଲୁଥିବା ଆଜ୍ଞା, ଗୁଟା ଗୁଟା ବାରି ହଉଥିବା। ହଁ। କାଁ ବୋଲବା ଆଜ୍ଞା? ଗିଣି ନାରେ, ଗିଣି ନାରେ, ଗିଣି ନାରେ, ଘିଟି ଗିନାରେ, ଘିଟି ଗିନାରେ, ଘିଟା ଘିଟା ବୋଲବା। ହଁ, ହଁ, ହଁ। ସୁନୀଲ ଗର୍ବ କରୁଛୁ ଭାଇ। ଗର୍ବ କରବେ ନା ବୋ। पारेंगा, नहीं पारेंगा तो गपलाती करेंगा। अभी नहीं छोड़ेंगा, कुदा कुदा के मारेंगा। ଯଦି ନାହିଁ ମରେଙ୍ଗା? ତୋ ନାକେ ଭାଙ୍ଗ ଦେ के मारूंगा। ଆଚ୍ଛା, ଶୁଣ। ରେ ମନ ତୋର ନାହିଁ ନିର୍ମଳ, ଶିରେ ଢାଲୁଛୁ ଗଙ୍ଗା ଜଳ। ମନ ତୋର ନାହିଁ ନିର୍ମଳ, ଶିରେ ଢାଲୁଛୁ ଗଙ୍ଗା ଜଳ। ମନ ତୋର ନାହିଁ ନିର୍ମଳ, ଶିରେ ଢାଲୁଛୁ ଗଙ୍ଗା ଜଳ। କାଣା ଭାବୁଛ ହୋ? ହଁ। ସୁରୁନେ? ହଁ। लेना है तो कुत्तों को सारे लेना छोड़ दे, नहीं तो गंगा मई कसम, सातों को साथ मारूंगा, एक साथ मारूंगा, पटक पटक के मारूंगा। हाँ। फिर भी ना बोले, नाके भांग दे के मारूंगा। ହଁ। ଏ ବାବୁ, ଆରେ ସାବୁନ କରେ ଦେହକୁ ମାଜିଲେ। ଆଜ୍ଞା, ସାବୁନ କରେ ଦେହକେ ମାଜିଲେ, ହଁ, ହଁ। ଲାଭ କାଣା ହେବା? କାଣା ହେବା? ଆମର ଆଜ୍ଞା ମାନେ କଳାରେ ବାବୁରେ ମୁଗ୍ଧ ହେଇକିରି, ହଁ, ହଁ। କଳାର ସମ୍ମାନ ରକ୍ଷା କରିଛନ୍। ହଁ, ହଁ। ଏ ମଙ୍ଗଳମୟୀ ମା ମହାଲକ୍ଷ୍ମୀ, ହଁ। ଆଜ୍ଞା ମାନଙ୍କର ସମସ୍ତଙ୍କର, ହଁ। ଆମର ମା ଭଉଣୀ, ହଁ, ହଁ। ଗ୍ରାମବାସୀ, ଅଞ୍ଚଳବାସୀ ସମସ୍ତଙ୍କର ମଙ୍ଗଳ କରି ବୋଲାନ ଏକବାର। ହରି ବୋଲ। କେତେବେଲେ ହରିବୋଲ ହେଲେ ଦେତ ହୋ ଭାଇ, ବୁଚକା ବୁଚକା ପାଉଛ, ଗୋଟେ ଗୁଣ୍ଡା କରି ପଲାବ, ହରିବୋଲ ନାଇଁ। ଧନ୍ୟ ତୁମେ। କାଁ ବୋଲୁଛେ? କାଁ ବୋଲୁଛେ? ସାବୁନ ଅତରେ ଦେହକୁ ମାଜିଲେ। ହଁ, ହଁ। କାଣା ହେବା? ନିଜର ଉପର ମଇଲ ସେ ପଲେଇ ଯିବା। ହଁ, ହଁ। ରେ ମନୁଆ, ହଁ। ମନ ମଣି ଦିଶଇ ଜକ ଜକ, ମାଖିଲେ ଚନ୍ଦନ ତିଲକ। ଆଜ୍ଞା ମାନେ କହିଛନ୍, ହଁ। ଓଡ଼ିଶୀ ଚମ୍ପୁ ଛାନ୍ଦ ଗିଲିଲେ, ଓଡ଼ିଶୀ ଚମ୍ପୁ ଛାନ୍ଦ ପ୍ରତି ପିରିୟଡ ହେବାର କଥା। ହଁ, ହଁ। ଆମର ଭାଇ ପହଲା ପିରିୟଡ ଆଲୋଚନା କରିଛନ୍, ହଁ। କିନ୍ତୁ ଓଡ଼ିଶୀ ଚମ୍ପୁ ଛାନ୍ଦ କିଛି ନାଇଁ। ଦେଖା ନାଇଁ। ଦେଖା ନାଇଁ। ହଁ, ହଁ। ଗୋଟେ ବୟୋଜ୍ୟେଷ୍ଠ ଆଜ୍ଞା ଜଣେ ଛାନ୍ଦଟେ କହିଛନ୍, ଗାମା ନିଶ୍ଚୟ। ହଁ, ଦେବ, ଦେବ, ଦେବ। ତ ବାବୁ, ହଁ। ତାର ଆଗରୁ ଟିକେ ଝଟକାଟେ ଦେମା। କାଣା ହେଇଗଲା କହୁଥିଲି। ଆଜ୍ଞା, ଆଜ୍ଞା, ନିଶ୍ଚୟ, ନିଶ୍ଚୟ। ଏ କଳାକାର ଜାଗା। ବେଶ। ପହଲା ଯେତେବେଲେ ମୁଇଁ ଆସିଲି ଆଜ୍ଞା, ହଁ, ହଁ। ଆମର ଏଇ ଜାଗା ଗୋଟେ ଅଲଗା ଟାଇପର ହେ। ହଁ, ହଁ। ଯଦି ବି ସମ୍ବଲପୁରୀ ଗାଏବ, ହଁ, ହଁ। ପଦେ ପଦେ ଦେଇକିରି, ହଁ। ଓଡ଼ିଶୀ ଚମ୍ପୁ ଛାନ୍ଦ ବିଷୟବସ୍ତୁ ଯିବା। ହଁ, ହଁ। ଭାଇ ତ ଗୁଟେ ପିରିୟଡ ଚାରଟା ସମ୍ବଲପୁରୀ ଠୁକୁଛନ୍ ହୋ। ହଁ, ହଁ। କାଣା କୀର୍ତ୍ତନ କରବ ତୁମେ ଭାଇ? ହଁ। କାଁ ବୋଲୁଛେ? କାଁ ବୋଲୁଛେ? ଆବାର ଟିକେ ସମ୍ବଲପୁରୀ ଛଟକା ଦେବା, ତାପରେ ସାଙ୍ଗେ ସାଙ୍ଗେ ଛାନ୍ଦ ଗାମା। ବେଶ, ବେଶ। କେନ୍ତା ବଦଲା ହଉଛେ? କେନ୍ତା ବଦଲା? ଏ ବିଲେ। ଆରେ ବାଉରା ମନ, ପାଗଲା ମନ, ମାନ ମୋର କଥାକେ। ବାଉରା ମନ, ପାଗଲା ମନ, ମାନ ମୋର କଥାକେ। ଚେତା ପୁରୁଷ ମନକେ କହୁଛେ। ହଁ, ହଁ। ସମ୍ବଲପୁରୀ ଗାଇଲେ ବି ସେଠି ଶିକ୍ଷା ଆସୁଥିବାର କଥା। ହଁ, ହଁ। ମରାରେ ଖାଇଦେଲେ ହେ, କାଣା ହେ, ହେତି ଶିକ୍ଷା କାଣା ଅଛେ? ହଁ, ହଁ। ରାମଙ୍କର କଥାଟି ସମ୍ବଲପୁରୀ ଗାଉଛେ, ମର୍ଯ୍ୟାଦା ପୁରୁଷଙ୍କୁ ସେଟା ଗୋଟେ ନିନ୍ଦା। କାଣା ହେଇଗଲା କୈକେ, କିଏ କହୁଛେ ହୋ? ହଁ, ହଁ। କିଏ କହୁଛେ ସେଟା? ଦଶର ସମ୍ବଲପୁରୀ ଦି କୈକେ, କାଣା ହେଇଗଲା କୈକେ, ଆହାରେ କୈକେ। କାଁ ବୋଲୁଛେ? ହଁ। ଏ ବାଉରା ମନ, ପାଗଲା ମନ, ମାନ ମୋର କଥାକେ। ବାଉରା ମନ, ପାଗଲା ମନ, ମାନ ମୋର କଥାକେ। ବାଉରା ମନ, ପାଗଲା ମନ, ମାନ ମୋର କଥାକେ। ରେ ମନ, ହଁ। ତୁଇ ଜାନିଛୁ କି ନି? ହଁ। କିଏ କହୁଛେ? କିଏ କହୁଛେ? ଚେତା ପୁରୁଷ ମନକେ। ମନକେ କହୁଛେ। ମନ ଚୈତନ୍ୟ ସମ୍ବାଦ। ହଁ, ହଁ। ରେ ଯୁଗି ଅଛେ କାଲ ଯମ ବାନ୍ଧି ନେବା ତୋତେ। ହେ ଗୁରୁ। ହଁ। ଇତି ଅରିଜିନାଲ ଥିନ୍‌ଟା କେନ୍ତା ଅଛେ? ହଁ, ହଁ। ସଜନୀ ଗୋ, ଆମର୍ ଲାଗି ସମିଆ ଦେବ ଟିକେ। ହଁ, ହଁ, ହଁ। ସୁନୀଲ ଭାଇ ରେ, ଆମର ଆମର୍ ଲାଗି ସମିଆ ଦେବ ଟିକେ। ଇଥିର୍ ଲାଗି ତ ଅବସ୍ଥା ବୋ। କାଁ କରବ ବୋଲୁ? ଖରା ଦିନେ ସମିଆ ନା ମାଗତି ଭକୁଆ। କାଁ ବୋଲୁଛେ? କାଁ ବୋଲୁଛେ? ମନୁଆରେ, ହଁ। ହରି ନାମେ ସମିଆ ଦେବୁ ଟିକେ। ମନୁଆରେ, ହରି ନାମେ ସମିଆ ଦେବୁ ଟିକେ। ରେ ମନ, ହଁ। ରେ ପାଗଲ ରେ, ଆରେ ଭଜ ହରେ କୃଷ୍ଣ ରାମର ନାକେ। ପାଗଲ ରେ, ଭଜ ହରେ କୃଷ୍ଣ ନାମ ନାକେ। ହଉ, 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 ଯିବା, ଯିବା, ଗୀତ ବାଦ୍ୟ ଉପରେ ହେବା, ବୁଝଲୁ କି ନି? କଳାକାର ଏରିଆ, ଇଟା କଳାକାର ଜାଗା, କଳାକାର ମାନେ ଭରପୁର ଅଛନ୍। ଇନ ତାହା ଜାନିକିରି କୀର୍ତ୍ତନ ହେବା। ହଁ, ହଁ। ଏ ବିଲେ ଭଗବାନ ଆମର ଭକ୍ତାକେ ଆମର ମଙ୍ଗଳ କରବାନ ଏକ ବାର। ହରି ବୋଲ। ଆର ବାର ଏକ ବାର। ହରି ବୋଲ। ଆର ବାର ଏକ ବାର। ହରି ବୋଲ। ରେ ବାଉରା ମନ ପାଗଲା ମନ ମାନ ମୋର କଥାକେ। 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 ଯୁଗି ଅଛେ କାଲ ଯମ ବାନ୍ଧି ନେବା ତୋତେ। ବାନ୍ଧି ଅଛେ କାଲ ଯମ ବାନ୍ଧି ନେବା ତୋତେ। ଯୁଗି ଅଛେ କାଲ ଯମ ବାନ୍ଧି ନେବା ତୋତେ। ଯୁଗି ଅଛେ କାଲ ଯମ ବାନ୍ଧି ନେବା ତୋତେ। ହଁ। ଏ ବୀରେ, ମନୁଆରେ, ହରି ନାମେ ସମିଆ ଦେବୁ ଟିକେ। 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 ହେଲେ ଆଜ୍ଞା, ଇ କଲିଯୁଗିଆ ମନୁଷ୍ୟନୁ, ହଁ, ହଁ, ଗୁଟେ ଜିନିଷଟେ ଅଭାବ ହଉଛେ, ସେଟା ହଉଛେ ସମିଆ। ସମିଆ। କାଁ କରି? କାଁ କରି? ରେ କାମ କବାର କରି ଧନ କମାଲୁ ଧୁରକୁଟା। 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 ଇ ମନୁଷ୍ ଯେନ୍ ଦିନୁ ଚେତା ପାଏଲା, ହଁ, ହଁ, ଭଲ୍ ମନ୍ଦ ଜାନି ସାରଲା, ହଁ, ହଁ, ସେ ଦିନୁ ଆଜ୍ଞା ଧନର ପଛେ ଦୌଡ଼ି ଦୌଡ଼ି, ହଁ, ତାର ସମିଆଟା ସରିଗଲା। ସରି ଯାଉଛେ। କେତେବେଳେ ସେ ହରି ନାଁକେ ଗାଇ ନାଇଁ ପାରବାର। ହଁ, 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 ହଁ। କାଁ ବୋଲୁଛେ? କାଁ ବୋଲୁଛେ? ଏ ବିଲେ, ଆରେ ମିଛ ମାୟା ଇ ସଂସାର କେ ପଚାରେ କାକେ? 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 କେହି ତ କାହାରି ନୁହଇ ରାଜନ ଭବ ରଙ୍ଗ ଭୂମି ହାଟେ। ହଁ, ହଁ। ଆପଣା ଆପଣା କଉଡ଼ି ସରିଲେ ବାହୁଡ଼ିବା ନିଜ ବାଟେ। ପକାଇ ଆସିବେ ମଶାଣି ଭୂଇଁରେ ଦୁଆରେ ଦେବେ ଗୋବର। ମଲା ଗଲା ବୋଲି ଦି ଘଡ଼ି କାନ୍ଦିବେ। କେହି ନ ଯିବେ ସଙ୍ଗର। ଆଜ୍ଞା ମାନେ, ଏ ହେଲା ମିଛ ମାୟା ସଂସାର। ହଁ, ହଁ। ଦୁଇ ଆଖି ବୁଜିଦେଲେ କେହି ନୁହେଁ କାହାର। ସେଥିଲାଗି ରେ ମନ, ହଁ, ପାଗଲ ରେ, ଭଜ ହରେ କୃଷ୍ଣ ନାମ ନାକେ। ପାଗଲ ରେ, ଭଜ ହରେ କୃଷ୍ଣ ନାମ ନାକେ। ପାଗଲ ରେ, ଭଜ ହରେ କୃଷ୍ଣ ନାମ ନାକେ। ଗୁଟେ କଥାଟେ ନାଇଁ ଅଛି ଆଜ୍ଞା? ହଁ, ହଁ। ବିପଦ ବେଳରେ ସମ୍ପଦ ବଳରେ ସଭେ ସଖା। ହଁ, ହଁ। ବିପଦ ନ ଦିଅନ୍ତି ଦେଖା। ଯେତେବେଳେ ଜୀବ ଗୋଟେ ବିପଦରେ ପଡ଼ିଥିସି, ହଁ, ହଁ। ଯେତେବେଳେ ଜୁଟେଇ ହେବା, ହଁ, ହଁ। ହେ ଭଗବାନ ବୋଲୁଛି। ହଁ, ହଁ। ବେମାରଟା ଆସିଗଲେ, ହଁ, ହଁ। ହେ ଭଗବାନ ବୋଲୁଛି। ହଁ, ହଁ। କିନ୍ତୁ ଯେତେବେଳେ ଆଜ୍ଞା ସୁଖେ ଅଛେ, ହଁ, ସେତେବେଳେ ଭଗବାନକେ ସେ ନା ଡାକବାର। ଆମର ଇ ଶାନ୍ତିପଡ଼ାର ଭାଇମାନେ, ବୁଝଲୁ କି ନି, ଉତ୍ସାହିତ କରୁଛନ୍। ଏ ଅନୁଷ୍ଠାନର ଭଗବାନ ମଙ୍ଗଳ କରନ୍ତୁ। ହଁ। ଗ୍ରାମବାସୀ, ହଁ, ହଁ। ସମସ୍ତଙ୍କର ମଙ୍ଗଳ ଆମେ ଦେଖବାର। ହରି ବୋଲ। କିନ୍ତୁ ଆଜ୍ଞା ବିପଦରେ ପଡ଼ିଥିଲା କେତେବେଳେ? ହଁ। ଯେତେବେଳେ ଜୀବ ମାର ଗର୍ଭରେ ଥିଲା, ହଁ, ହଁ। ଅନ୍ଧାର କୋଠରୀରେ, ହଁ, ହଁ। ତାପରେ ସେ, ତାକେ ଚାରିଦିଗ ଅନ୍ଧାର ଦେଖା ଯାଉଥିଲା, ଘାଟି ସୁଆଟି ହଉଥିଲା। ହଁ, ହଁ। ସେ ସମୟରେ ଭଗବାନକେ ଡାକିଥିଲା, ହେ ପ୍ରଭୁ, ହଁ, ହଁ। ଏ ଅନ୍ଧାର କୋଠରୀରୁ, ହଁ, ମତେ ତୁଇ ମୁକ୍ତି ଦେ। ହଁ। ମୁଇଁ ଉକିଆକେ ଗଲେ, ହଁ, ହଁ। ତୋର ନାଁକେ ଗାଏମି। ଗାଏମି। ତୋର ବତଲା କାମକେ କରମି। ହଁ, ହଁ, ହଁ। କବି କେନ୍ତା ଲେଖିଲେ? କେନ୍ତା ଲେଖିଲେ? ଭାଇ, ତୁମର ଗୀତ ଆର୍ ମୋର ଗୀତ ବୋଧେ ଫରକ ଦେଖ। ହଁ। ଶିକ୍ଷା ତୁମର ଗୀତ କିଛି ନାଇନ। ହଁ। କାଣା ହେଇଗଲା କୈକେୟୀକେ, ଡକ୍ଟର ଡାକରେ। ଏତ୍କି ଲୋକର ଆଗେ ଫେନ୍ ମହରା ବୋଲୁଛନ୍। ଅନ୍ତରା କାଁ ବୋଲୁଛେ? ହଁ, ହଁ। ରେ ମାତା ଗର୍ଭରେ ଥିଲୁ ତୁହି ଅନ୍ଧାର ଘରେ। ମାତା ଗର୍ଭରେ ଥିଲୁ ତୁହି ଅନ୍ଧାର ଘରେ। ଜୀବ, ତୁଇ ମାର ଗର୍ଭରେ ଥିଲୁ, ହଁ, ହଁ। ଗୁଟେ ଅନ୍ଧାର ଘରେ ଥିଲୁ, ହଁ, ହଁ। ସେନ କାଣା କଲୁ? କାଣା କଲୁ? କଥା ଦେଇ ଜନମ ହେଲୁ ମାୟା ସଂସାରେ। କଥା ଦେଇ ଜନମ ହେଲୁ ମାୟା ସଂସାରେ। କଥା ଦେଇ ଜନମ ହେଲୁ ମାୟା ସଂସାରେ। ହେଲେ ତୁଇ କାଣା କଲୁ? କାଣା କଲୁ? ଆରେ ଭୁଲି ଗଲୁ କଥା ଦେଇଥିଲୁ ତୁଇ ଯାହାକେ। ଭୁଲି ଗଲୁ କଥା ଦେଇଥିଲୁ ତୁଇ ଯାହାକେ। ଭୁଲି ଗଲୁ କଥା ଦେଇଥିଲୁ ତୁଇ ଯାହାକେ। ରେ ପାଗଳ, ହଁ। ମନୁଆରେ, ହରି ନାମେ ସଭେ ଦେବୁ ଟିକେ। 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 ଦକ୍ଷ ଭାଇ, କିଛି କିଛି ନାଇଁ ବାଲା, ମତେ ପ୍ରଶ୍ନ କରିଥିଲ, ମାତା ଲକ୍ଷ୍ମୀ କେନ୍ ଅସୁରକେ ମାରିଥିଲେ? ହଁ, ହଁ। ମୁଇଁ ବୋଇଲି ଆଜ୍ଞା, ଗୁଟେ ଅଧେ ନୁହେଁ, ହଁ। ଏକାଧିକ ଅସୁରକେ ମାରିଛନ୍। ହଁ, ହଁ। ମୋହସୁର, ହଁ। ମାୟାସୁର, ହଁ। ଅର୍ଥ ତମେ ବୁଝି ନାଇଁ ପାରବାର ମୋର ଭାଇ। ପିଣ୍ଡ ବ୍ରହ୍ମାଣ୍ଡ ଏକମତ। ଏହା ଜାଣନ୍ତି ସୁପଣ୍ଡିତ। ଆଜ୍ଞା, ଭକ୍ତ କହୁଛେ ଗୋ ମା, ହଁ, ହଁ। ଇ ଶରୀର ଦେହରେ, ହଁ। ଯେନ୍ ମୋହ, ମାୟା, ହିଂସା, ଅହଙ୍କାର, ହଁ, ହଁ। ରୂପକ ଅସୁର ଅଛେ, ବେଶ। ସେ ରୂପକେ ତୁଇ ମାରିଦେ। ହଁ, ହଁ। ସେ ଅସୁରକେ ତୁଇ ମାରିଦେ। ହଁ। ମୁଇଁ ତାର ଉତ୍ତର ଦେଇଥିଲି। ହଁ, ହଁ। ହେଲେ ମୋର ଉତ୍ତର ତୁମେ କ ଅକ୍ଷର ବି ନା କହେଲ। ହଁ, ହଁ। ହଁ, ଯୁଗିପାଲି। ହଁ। ସିଂହ ପରେ ଇଟା। ହଁ, ହଁ। ସିଂହ ବୋଲେ ଇନକା ହିଁ ଜଙ୍ଗଲକେ ଯାଅ ହୋ। ଓ, ସିଂହ। ମାଇ ସିଂହ କି ଏରା ସିଂହ? ହଁ। ସିଂହ କହୁଛ, ମନୁଷ୍ୟ ଜନ୍ମ ପାଇକିରି। ହଁ, ହଁ। ଆସିଗଲା। ହଁ, ହଁ। ରାଗ ହେଲା କାମଦି। ହଁ, ହଁ। ତାଳ ହେଲା ତ୍ରିବଟା। ଛାନ୍ଦ। ହଁ। କେନ୍ତା ଆସୁଛେ କୀର୍ତ୍ତନ ଶିଖ ହୋ। ଚାର୍ ଚାରଟା ସମ୍ବଲପୁରୀ ଠୁକୁ। ହଁ, ହଁ, ହଁ। ଏ ବିଲେ। କର କରୁଣା ହରି। କଳା କୁଞ୍ଜ ବିହାରୀ। ଏ କରୁଣା ସିନ୍ଧୁ ଦଇତାରି। କର କରୁଣା ହରି। ଓରେ ବୋଲେ। କୁଞ୍ଜ ବିହାରୀ। କରୁଣା ସିନ୍ଧୁ ଦଇତାରି। ଏ କେ କି ପୁଚ୍ଛ ଚୁଳିଆ, କଳା କୁଞ୍ଜ ମାଳିଆ। କେ କି ପୁଚ୍ଛ ଚୁଳିଆ, କଳା କୁଞ୍ଜ ମାଳିଆ। କୀଟରୁ ବ୍ରହ୍ମ ଅଛ ପୁରି। ହେ, ହେ। ହେ କୃପାନିଧି, କୃପାନିଧି, କୃପାନିଧି। କାଗେ କହିବି ମୁଁ ଦୁଃଖ। କେ ତୁମ ସମ ପଦ୍ମମୁଖ। ହେ। ଆଚ୍ଛା, ବଜା, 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 ବଜା। ଏ ପିଲେ, ଭକ୍ତ ପିଲାମାନେ ବୋ। ଓ, ଓ। ମୋର୍ ସୁନୀଲ ଭାଇ ବାଦ୍ୟଟେ ବଇଛେ। ଆହା। ଖଣ୍ଡେ ରାଧା ରାଇଶ ବାଦ୍ୟଟେ ବଇଛେ। ଆହା। ଆମର ଆଡୁ ବି ରାଧା ରାଇଶ ବାଦ୍ୟ ଆସୁଥିବାର କଥା। ବେଶ। ଏ ପିଲେ, ଓ। କେନ୍ତା ଅଛେ? କେନ୍ତା ଅଛେ? ଯେନ୍ଟା ଦେବ ପର୍ଛା ପର୍ଛା ଦେବ ବେଲା। ହଁ, ହଁ। ଆମର ଆଡୁ ବି ପର୍ଛା ପର୍ଛା ଦେମା। ହଁ, ହଁ। କେନ୍ତା ଅଛେ? କେନ୍ତା ଅଛେ? କିଡ଼ାଇଛେ, କିଡ଼ାଇଛେ ଧାନି, କିଡ଼ାଇଛେ ମୃଦଙ୍ଗେ। ମୃଦଙ୍ଗେ। କିଡ଼ାଇଛେ, କିଡ଼ାଇଛେ ଧାନି, କିଡ଼ାଇଛେ ମୃଦଙ୍ଗେ। ମୃଦଙ୍ଗେ। ଖିନ୍ଦିଲି ଖିତ୍ରି କିଡ଼ା, ଖିତ୍ରି କିଡ଼ା ନାଦେ। ନାଦେ। ମୁରଗଡ଼ି ଜମ୍, ମୁରଗଡ଼ି ଜମ୍, ମୁଡ଼େ ମୁଡ଼େ ଧା ଧା। ଧା ଧା। କିଡ଼ାଇଛେ ଝାନା ଝାନା ନାଚନ୍ତି ରାଧା। ଆଚ୍ଛା। ଝୁମୁକୁ ଝୁମୁକୁ ଝୁମା ଝୁମୁ ଝୁମୁ ତାତି। ତାତି। ତରଗଡ଼ ତାକ୍ ତେ ରାଧା ନୃତ୍ୟନ୍ତି। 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 ସୁନୀଲ ଭାଇ ଯେଆଡୁ ଥିଲେ ବିଲ୍ ପର୍ଛା ପର୍ଛା ଶୁଣୁଥା। ହଁ, ହଁ। ଆ ଯେନ୍ ଘାତ ବାଦ୍ୟ ମାନେ ବଜଉଛୁ। ହଁ, ହଁ। ଜଲଦି ଆ, ଜଲଦି ଆ, ଜଲଦି ଆ, ମଝା ରାସ୍ତା ଯାଉଛୁ। ହଁ, ହଁ। ମାତ୍ରା ଶ୍ଲୋକ ପରେ କେନ ଅଛି? ହଁ, ହଁ, ହଁ। କେନ ଶୁନିଛ କି ପଢ଼ିଛ ଭାଇ? ହଁ, ହଁ, ହଁ। ବିନା ମାତ୍ରାର ଶ୍ଲୋକ। କାଁ ଶ୍ଲୋକ ସେଟା ବୋ? ଭଜ ମନ। ହଁ। ଜପ ମନ। ଚରଣ କର ଦରଶନ। ଟୋଟାଲ, ଟୋଟାଲ ମାତ୍ରା ନାଇଁ। ଇଟା ମାତ୍ରା ନାଇଁ ନ। ଯା, ବଜା, ବଜା। ଏ ପିଲେ। ଓ। ହଁ, ହଁ। ଉଠ, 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 ହଁ, ହଁ। ହଁ। ହଁ, ହଁ। ବେଶ। କେନ୍ତା ଅଛେ? ଆଚ୍ଛା। ଆଚ୍ଛା, ଆଚ୍ଛା। ହ୍ୟାଲୋ। ହଁ। ହଁ। ଆଗେ। ଦେ। ମୋଡ଼, ମୋଡ଼। ଆଗା। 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 ନଚନ୍ତି ରାଧା, ନଚନ୍ତି ରାଧା, ନଚନ୍ତି ରାଧା, ନଚନ୍ତି ରାଧା, ନଚନ୍ତି ରାଧା, ନଚନ୍ତି ରାଧା। क्या बात, क्या बात! ଛୁମୁକୁ ଛୁମୁ ଛୁମୁ ତାତି। ବଜା, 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 ବଜା। ହଁ। ତାତି। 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 ପ୍ରଶ୍ନ। ଏ ପିଲେ, ମତେ ତ ବିନା ମାତ୍ରାର ବାଦ୍ୟ କହିଥିଲା। ହଁ, ହଁ। ମୁଇଁ ଯାହା ଜାନେ ଟୁଟା କହି ନେଇଛେ ଆଜ୍ଞା। ଭଜ ମନ। ହଁ। ଏଟା ବିନା ମାତ୍ରା ଥି ଯିବା ଆଜ୍ଞା। ଜଲଦି, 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 ଜଲଦି। ଏ ପିଲେ, ହଁ। ଆମେ ତ ମୃଦଙ୍ଗ ବାଦନ କରୁଛୁଁ। ହଁ। ହଁ। ମୃଦଙ୍ଗରେ ଧ୍ୱନିଟା ବାହାରୁଛେ। ହଁ। ବାସ୍, ବାସ୍। ଇ ଧ୍ୱନି ନାଁଟା କାଣା ଭାଇ, ଟିକେ କହେବ ସୁନୀଲ ଭାଇ? ସୁନୀଲ ଭାଇ। ହଁ, ଇ ଧ୍ୱନି ଧ୍ୱନିର ନାଁଟା କାଣା? ଏ ପିଲେ। ହଁ। କର କରୁଣା ହରି କଳା କୁଞ୍ଜ ବିହାରୀ କରୁଣା ସିନ୍ଧୁ ଦଇତାରି। କର କରୁଣା ହରି କଳା କୁଞ୍ଜ ବିହାରୀ କରୁଣା ସିନ୍ଧୁ ଦଇତାରି। କେ କି ପୁଛ ଚୁଡ଼ିଆ କଳା କୁଞ୍ଜ ମାଳିଆ। କେ କି ପୁଛ ଚୁଡ଼ିଆ କଳା କୁଞ୍ଜ ମାଳିଆ। କେ କି ପୁଛ ଚୁଡ଼ିଆ କଳା କୁଞ୍ଜ ମାଳିଆ। କୀଟରୁ ବ୍ରହ୍ମ ଅଛ ପୂରି। ହେ, ହେ। କୃପାନିଧି, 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 କାଗେ କହିବି ଦୁଃଖ। କେ ତୁମ ତମ ପଦ୍ମ ମୁଖ। ଭାଇ, ମୋର ଅନୁରୋଧ ତମକୁ, ଇ ଓଡ଼ିଶୀ ଚମ୍ପୁ ଛାନ୍ଦ ଉପରେ, ହଁ, ହଁ, ଗୁଟେ ବ୍ୟାଜ ସ୍ତୁତି ଗାବ। ହଁ। ଯଦି ଜାନିଛ ବୋଲେ, କବି ସୂର୍ଯ୍ୟ ବଳଦେବ ରଥଙ୍କର ଲେଖା। ଦେଖମା କେନ୍ତା ଆସୁଛେ, କାଁ ବୋଲୁଛେ, ଏ ପିଲେ। କେ କି ପୁଛ ଚୁଡ଼ିଆ, କଳା କୁଞ୍ଜ ମାଳିଆ, କେ କି ପୁଛ ଚୁଡ଼ିଆ, କଳା କୁଞ୍ଜ ମାଳିଆ, କେ କି ପୁଛ ଚୁଡ଼ିଆ, କଳା କୁଞ୍ଜ ମାଳିଆ। କୀଟରୁ ବ୍ରହ୍ମ ଅଛ ପୂରି। ହେ, ହେ। କୃପାନିଧି, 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 କାଗେ କହିବି ମୁଁ ଦୁଃଖ। କେ ତୁମ ସମ ପଦ୍ମ ମୁଖ। ହେ କୃପାନିଧି, କାଗେ କହିବି ମୁଁ ଦୁଃଖ, କେ ତୁମ ସମ ପଦ୍ମ ମୁଖ। ହେ କୃପାନିଧି, କାଗେ କହିବି ମୋ ପାଖରେ ଗୋଟେ ପଦ୍ମ ଅଛି। ହଁ, ହଁ। ବିଷ୍ଣୁଙ୍କ ପାଖରେ ପଦ୍ମ ଅଛି। ହଁ, ହଁ। ସୂର୍ଯ୍ୟଙ୍କର ପାଖରେ ପଦ୍ମ ଅଛି। ହଁ। ବ୍ରହ୍ମାଙ୍କର ପାଖରେ ପଦ୍ମ ଅଛି। ହଁ। ସରସ୍ୱତୀଙ୍କର ପାଖରେ ମଧ୍ୟ ଗୋଟେ ପଦ୍ମ ଅଛି। ସୂର୍ଯ୍ୟଙ୍କର ବାବରେ ପଦ୍ମ ଅଛି। ହଁ। ତାକେ ପଦ୍ମବନ୍ଧୁ ବୋଲି କୁହାଯାଏ। ହଁ, ହଁ। ସୂର୍ଯ୍ୟଙ୍କୁ। ହଁ। ତାର ନାମଟା କାଣା? କାଣା? ଶୁଣ, ମହାଭାରତ ପ୍ରମାଣ ଦିଏ। ହଁ, ହଁ। ତାର ନାମ ହଉଛି ନୀଳସାକ୍ଷ। ହଁ, ହଁ। ବିଷ୍ଣୁଙ୍କର ପଦ୍ମ ନାମ ହଉଛି ଧୃତଶ୍ରବା। ଲକ୍ଷ୍ମୀଙ୍କର ପଦ୍ମର ନାମ କଣ? ହଁ। ସରସ୍ୱତୀଙ୍କର ପଦ୍ମ ନାମ କଣ? ହଁ। ଓ ଭାଇ। ହଁ, ହଁ। କାନେ ତେଲ ଦେଇକିରି ଶୁଣ, ନୀଳସାକ୍ଷ। ସୂର୍ଯ୍ୟଙ୍କର ପଦ୍ମର ନାମ ହଉଛି ନୀଳସାକ୍ଷ। ହଁ। ହେଲେ ପ୍ରେମ ସେ। ରାଧେ ଶ୍ୟାମ। ଆସ ଗୋଟେ ଗୀତ। ଏ ଭିତରେ ଆସୁଛେ। ହଁ, ହଁ। କୀର୍ତ୍ତନ କର ଭାଇ, ଓଡ଼ିଶୀ ଚମ୍ପୁ ଛାନ୍ଦ ହଁ, ହଁ। କେ ନେଇକିରି ହଁ। ସତପୁର ବି ହଁ, ହଁ। ମନା ନାଇନ। ହଁ, ହଁ। କାଁ ବୋଲିଛି? କାଁ ବୋଲିଛି? ହୋ ଲେ କହ୍ନେୟା ମୋରେ ବଂଶୀ ବାଲେ କହ୍ନେୟା ମୋରେ। ହେ ମୁରଲୀ ବାଲେ ମୋହନ ପ୍ୟାରେ। ମୁରଲୀ ବାଲେ ମୋହନ ପ୍ୟାରେ। କାଁ ବୋଲୁଛେ? ହଁ। ହେ ତୋର ସଖା ସୁଦାମାକେ ଆପନା ତୁ ବନା ଲେ। ତୋର ସଖା ସୁଦାମାକେ ଆପନା ତୁ ବନା ଦେ। ତୋର ସଖା ସୁଦାମାକେ ଆପନା ତୁ ବନା ଦେ। ଆଜି ସୁଦାମା ଯାଇଛେ। ହଁ, ହଁ। ନିଜର ବାଲ୍ୟବନ୍ଧୁ କୃଷ୍ଣ ନିକି। ହଁ, ହଁ। ଆଜ୍ଞା, ଦୁଇ ଜଣ ସାଙ୍ଗ ହଉଥିଲେ। ହଁ। ଜଣେ ରାଜା ହେଇଯାଇଛେ। ହଁ, ହଁ। ଆର୍ ଜଣେ ଦରିଦ୍ର ହେଇଯାଇଛେ। ହଁ। ତାର ଦରିଦ୍ରପଣକେ ଧରିକିରି କୃଷ୍ଣ ନିକି ଯାଇଛେ। ହେ ବଂଶୀ ବାଲେ କହ୍ନେୟା ମୋରେ, ବଂଶୀ ବାଲେ କହ୍ନେୟା ମୋରେ, ବଂଶୀ ବାଲେ କହ୍ନେୟା ମୋରେ, ହେ ବଂଶୀ ବାଲେ କହ୍ନେୟା ମୋରେ। ଭାଇ ନାଚି ଦେଖ କୀର୍ତ୍ତନିଆ। ହଁ। ତୋର ସଖା ସୁଦାମାକେ ଆପନା ତୁ ବନା ଲେ। ସଖା ସୁଦାମାକେ ଆପନା ତୁ ବନା ଦେ। ସଖା ସୁଦାମାକେ ଆପନା ତୁ ବନା ଦେ। ସଖା ସୁଦାମାକେ ଆପନା ତୁ ବନା ଦେ। ରେ କଳା କାହ୍ନୁ, ହଁ। ଆରେ କେତେ ଦୂରୁ ମୁଇଁ